မှုတွေအခြေခံကွဲပြားခြားနားမှုမသိလို့ရှိရင်ရောရောင်ပြီးတော့ဘာသာတရားဆိုတာတူတူပါပဲလို့လုံးတဲ့ထဲမှာဟာဟုတ်နိုးနိုးလို့ထင်ပြီးတော့သွားလုံးပြီးလို့ရှိရင်ဒုက္ခတွေရောက်မယ်အဲ့တော့လုံးဝမတူဘူးအနစ်သာရပိုင်းကိုကြည့်ရမယ်လုံးဝမတူဥပုသ်ဆောင်တာလေးတစ်ခုပဲကြည့်လေဥပုသ်ဆောင်တာလေးပဲတစ်ခုကြည့်ဘုန်းကြီးတို့ဟောထားတာရှိတယ်ဥပုသ်ဆောင်ခြင်းအဓိပ္ပာယ်ဆိုတာအရင်ကဟောထားဘူးလေအဲ့ဒီဥပုသ်ဆောင်တယ်ဆိုတာကအမတန်မှကွာခြားတယ်ဘုရားဘာသာတွေဥပုသ်ဆောင်တယ်ဆိုတာကိုချင်းတရားနဲ့နေထိုင်ခြင်းလို့အဓိပ္ပာယ်ရကိုချင်းတရားကိုကျင့်သုံးပြီးနေထိုင်ခြင်းလို့ဥပုသ်အစာမစားရုံတက်တက်မဟုတ်ဘူးလူတွေကညနေစာထမင်းမစားတာလေးကိုဥပုသ်လို့ထင်နေတာနော်ခိုးစားနေဘယ်လိုလုပ်မလဲအဲ့တော့ညနေစာလေးဥပုပ်မစားတာကိုဥပုပ်ခေါ်တာမဟုတ်ဘူးနော်ကိုဆောက်တည်ထားတဲ့ကိုချင်းတရားကိုရဲ့ဘောင်းဒေါင်းလုပ်ထားတာပေါ့လေထိတ်ထန်ထားတာဒီကနေ့ဖြင့်ငါဘာမလုပ်ဘူးဘာမလုပ်ဘူးဘာလုပ်တာကရှောင်းမယ်ဆိုတဲ့အဲ့ဒီရှောင်းခြင်းနဲ့အချက်တွေကိုလိုက်ကြည့်၈ပါးသီလဥပုပ်ဆောင်ထားတယ်ဆိုတော့လိုက်ကြည့်ဒီကနေ့သူများတဲ့တချင်းမှရှောင်းမယ်သူများဥစ္စာခိုးခြင်းမှရှောင်းမယ်မမြတ်သောမေရုံခြင်းမှရှောင်းမယ်ဆိုတော့ဒီကျင့်စဉ်တွေကိုလိုက်ကြည့်မယ်လို့ဆိုလို့ရှိရင်ယန္နာပုဂ္ဂိုလ်တွေကျင့်တဲ့အကျင့်နေတာတွေကတမန်ပုဂ္ဂိုလ်တွေကျင့်မှုခက်တယ်လေအဲ့ဒါလို့ယန္နာတွေကျင့်တဲ့အကျင့်မျိုးကိုဒီကနေ့တရတားလေးတို့တွေကျင့်လိုက်ရပြီဆိုတော့ဟာဘလောက်မွန်မြတ်တယ်လေတက်လုံးမလုံးနိုင်တော့မှတရက်လောက်လုံးလိုက်တယ်ဆိုတာအလွန်မမြတ်တယ်လေ။အေးအစာငတ်ခံရုံတက်တဲ့ဥပုသ်ဆောင်တာမဟုတ်ဘူး။အစာမစားဘူးဆိုတာဟာဘုရားဘာသာတွေအစာမစားဘူးဆိုတာအငတ်ခံတာမဟုတ်ဘူး။မနေ့မှဝါအောင်စားထားတာ။ဆယ်နှစ်နိုင်ဟိုဘက်မစားဘူးဆိုတာဘာလို့မအိတ်ချင်တော့ဘူး။အစာအတွက်အလုံးမရှုပ်တော့ဘူး။အလုံးမရှုပ်တော့ဘာလို့လုံးတရားနှလုံးသွင်းနိုင်တယ်ပို့ပြီးတော့စိတ်ထဲကစိတ်ရဲ့အညစ်အကြေးတွေကိုတန့်ရှင်းအောင်လုပ်နိုင်တယ်။ဩတရားနှလုံးသွင်းခြင်းဖြင့်စိတ်ထဲမှာဖြစ်ပေါ်လာတဲ့စိတ်ရဲ့အညစ်အကြေးတွေကိုတန့်ရှင်းရေးလုပ်အဲ့ဒါဟာတကယ်ဥပုပ်ရဲ့အနစ်သာ။အဲ့တော့သူလည်းဥပုပ်ဆောင်တယ်ကိုလည်းဥပုပ်ဆောင်တယ်ပြောမယ်ဆိုလို့ရှိရင်အနစ်သာရာချင်းတူရလားတိုက်ချီပေါ့မတူဘူးဆိုလို့ရှိရင်အတ္တနာတူတာအဲ့ဒါကြောင့်မလို့သာသနာတော်မှာဒီဗုဒ္ဓမြတ်စွာရဲ့သာသနာကိုနေယနိကသာသနာလို့ခေါ်တယ်လုပ်ရင်လုပ်တဲ့အတိုင်းဖြစ်တဲ့သာသနာအဲ့ဒါကြောင့်မလို့ကိုယ့်ရဲ့သာသနာရဲ့အနှစ်သာရကိုသိဖို့အမတန်မှအရေးကြီးတယ်ပေါ့အနုမို့ဆိုလို့ရှိရင်အနှစ်သာရကိုမသိလို့ရှိရင်ဒီကနေ့ခင်မှာဘာသာတရားတွေရောရောင်ပြီးတော့ဟိုလူကလည်းဒါဒီလူကလည်းဒါဆိုဟုတ်လို့ထင်နေတာကြတယ်ပေါ့မတူဘူးသူတို့မှလည်းဖရာရှိတယ်သူတို့မှလည်းတရားရှိတယ်သူတို့မှလည်းတန်ခါရှိတယ်ဘုံကြီးရှိတယ်နဲ့ဆိုပြီးတော့ဟုတ်ကလားအေတူလားလို့ဆိုရင်အလွန်ကွာခြားတယ်အနှစ်သာရချင်းဒါကြောင့်မလို့အတန်တူပြီးတော့ဒီလိုအနှစ်သာရချင်းမတူတဲ့အခြေအနေတွေကိုအခုမှပြောပြရတာမဟုတ်ဘူးမြတ်စွာဘုရားလက်ထက်ကလည်းပဲဒီလိုပဲတို့လည်းတူတူပါပဲလို့အခန်းကြီး1အငယ်1မှ5အစဦး၌ဘုရားသခင်သည်ကောင်းကင်နှင့်မြေကြီးကိုဖန်ဆင်းတော်မူ၏မြေကြီးသည်အစင်းတရံမရှိလွတ်လပ်လဟာဖြစ်၏နေနေရာရက်ကိုမှောင်မိုက်ဖုံးလွှမ်း၍ဘုရားသခင်၏ဝိညာဉ်တော်သည်ရည်မျက်နှာပြင်ပေါ်မှာလှုပ်ရှားတော်မူ၏ဘုရားသခင်ကလည်းအလင်းဖြစ်စေဟုအမိန့်တော်ရှိပြီအလင်းဖြစ်လေ၏ထိုအလင်းကောင်းသည်ကိုဘုရားသခင်မြင်၍အလင်းနှင့်မှောင်မိုက်ကိုပိုင်းခြားခွဲထားတော်မူ၏အလင်းကိုနိဟုသောအမည်ဖြင့်၎င်းမှောင်မိုက်ကိုညိဟုသောအမည်ဖြင့်၎င်းခေါ်ဝေါ်သမုတ်တော်မူ၍ညာဦးနှင့်နန်းနေသည်ပထမနေ့ရက်ဖြစ်လေ၏အငယ်၆မှ၈တပန်းဘုရားသခင်ကရေအလယ်၌မိုးမျက်နှာကျက်ဖြစ်စေရေနှင့်
ये चीन चाना से हु अमीन डो शीत पिन मूमिन ने जे को प्याद के पंसें डो मुझे मूमिन ने जे अपना शीतो ये ने मूमिन ने जे अपना शीतो ये को पंचाओ डो मुदी अटाई पिले मूमिन ने जे को ले मू कांगे हु डो अमी पिन प्याद के को वो तमो डो मुझे न्या उने नन्हे दी दूधिया निये पिले अंगे कुमा संगा तपन प्याद किंगा मुकांगे अपने शिदो यीशु वेसे कुंपोसे हु अमेंडो शिदी टाइ पिले कुंगो मिहुदो अमीपियन लगाऊं यीशु वे यागो पेले हुदो अमीपियन लगाऊं प्याद किंग कोवो तमोटो मुई तो अमु या कांडी को प्याद किंग मिनो मुई तपन प्याद किंगा मीडी में बिंगो लगाऊं सपाती को पिसे तो सपा बिंगो लगाऊं मीबो मा म्यूसे पाले तिती म्यू को पिसे तो ते बिंगो लगाऊं पाउसे हु अमेंडो शीडी टाइ पिले ही मीडी में बिंगो लगाऊं सपाती म्यू को पिसे तो सपा बिंगो लगाऊं मिमी नाइ म्यूसे पाले तिती म्यू को पिसे तो ते बिंगो लगाऊं पाउसे ही तो अमु या कांडी को प्याद के मिनो मुझे या उने नन्हे दी तड़िया निये पिले ही तपन प्याद के गा निनि निंगु पंचा से जिंगा मु कांगे मिने चेनाई अलिं एंटी से नमे लखना चेंचा तो अचे निये अपंचा ने अपंचा बु पिसे मु कांगे मिने चेनाई टीवे मीची लेंसिया अलें ए पिसे हु अमेंडो शीडी टाइ पिले ही अंगे सचोमा सकु तोडो प्याद केंदी अलें एंजी नलों दी हु तो निगु उसुया तो अची तलो निगु उसुया तो अंगे तलो ने दुआ जे म्यारु गु फंसें रो मुबी ले मीची नाइ लेंसी चिंग लगाओ नेने निंगु ओ सोयुए अलेने मोमाइकु पाइचा से जिंग लगाऊं मुकांगे मेने चेनाई प्याद के थारो मुई तो अमुया कांडी गु प्याद के मेनो मुई न्या उने नने दी स्टोटा निये पिले ही अंगे नसेमा नसने तो तपन प्याद के गा अत्यंशी वे लोशाता तो त्रिसंडु गु यी दी म्या प्यासा मुई पासी ये तो ले मीबो मुकांगे मेने चे पिंवे प्यासे हु अमेंडो शी तो दो ले यी दी त्रिसं म्यू लाई म्या प्यासा मुई पायुई नाजी साशी तो अत्यंशी वे लोशाता तो त्रिसं अपाउंडो को लगाऊं प्यांटा तो ये म्यू अपाउंडो को लगाऊं प्यात के पंसी वे तो अमुया कांडी को मेनो मुई प्याद किंगा ले म्या प्यासा मुई पुआ चालो पिने ये म्या को पीसे चालो ये तो ले मी बो नाइ म्या प्यासे द्रिहु तो त्रिसंडो को कांची पीरो मुई वे न्या उने नन्हे दी पिसमा निये पिले ही अंगे नसने लीमा नसने शे तपन प्याद किंगा मी दी अत्यंत दो तरवा म्यूटी हु दो ताये डुगु लगाओ टोटा तो त्रिशं डुगु लगाओ ताये म्यू डुगु लगाओ मुई पुआ से हु अमेंडो शीडी टाइ पिले ही तोड़ो प्याद किंडी ताये म्यू मी बो मा टोटा तो त्रिशं म्यू अपाउंडो गु पंसिं युए तो अमुया कांडी गु मिनो मुई तपन प्याद किंगा नारु पोंदरने तंजी ततरंदी लुगु पंसें जासु तुदी पेने नारु को लगाऊं मु कांगे नेतु को लगाऊं ताये दु को लगाऊं मीडियन लोने दुआ मीबोमा ट्वाटा तो त्रिशं पाउंडो को लगाऊं ओ सोसे हु अमेंडो शी तोड़ो प्याद किंडी मिमी पोंदरने अंजी लुगु पंसें डोमुई प्याद किंडी पोंदरन डोने अंजी लू योजा लू मेमा को पंसें पीले अच्छे नो म्याप्यास वा मुई पुआ चालो
မြည်ကြီးကိုပြည့်စီ၍နိုင်ကြလောပင်လေငါတို့ကို၎င်းမိုးကောင်းကင်ငှက်တို့ကို၎င်းအသက်ရှင်၍မြည်ပေါ်မှလှုပ်ရှားတတ်သောတိရစ္ဆာန်အပေါင်းတို့ကို၎င်းအုပ်ဆိုးကြလောဟုမိန့်တော်မူ၍သူတို့ကိုကောင်းချီးပေးတော်မူ၏အငယ်29မှ31ဘုရားသခင်ကလည်းကြည့်ရှုလောမြည်တပြင်လုံး၌စဘာတိကိုဖြစ်စေသောစဘာပင်အမျိုးမျိုးတို့ကို၎င်းမျိုးစေ့ကိုဖြစ်စေသောအတိနှင့်ပြည့်စုံသောတစ်ပင်အမျိုးမျိုးတို့ကို၎င်းတင်တို့စားเสียဖို့ငါပြီ၏မြည်သာမိုးကောင်းကင်ငှက်အသက်ရှင်၍မြည်ပေါ်မှတောတက်သောတိရစ္ဆာန်မျိုးအပေါင်းတို့စားเสียဖို့မြက်ပင်အမျိုးမျိုးတို့ကိုငါပေးမည်ဟုမိန့်တော်မူသည့်အတိုင်းဖြစ်လေ၏ဘုရားသခင်သည်မိမိဖန်ဆင်းသမျှသောအရာတို့ကိုကြည့်ရှုလျင်အလွန်ကောင်းသည်ကိုမြင်တော်မူ၍ညာဦးနှင့်နာနေသည်သတ္တမနေရဖြစ်လေ၏အခန်းကြီးနှင့်အငယ်1မှ3ထို့သောကောင်းကင်မြေကြီးနှင့်တကားခတ်သိမ်းသောတစားတို့ကိုပြည့်စည်ရရှိကြ၏သတ္တမနေရရောက်လျင်ဘုရားသခင်သည်ဖန်ဆင်းသောအမှုကိုလက်ဆက်ပတ်တော်မူခဲ့ပြီးသည့်ဖြစ်၍ဖန်ဆင်းသမျှသောအမှုရာတို့သည်ပြည်စည်းပြီးမှထိုတတ္တမနေ၌ငြိမ်ဝတ်စွာနေတော်မူ၏ထိုတတ္တမနေကိုဘုရားသခင်သည်ကောင်းချီးပေး၍တန်ရှင်းစေတော်မူ၏အကြောင်းမူကားဖန်ဆင်းပြုပြင်တော်မူသောအမှုရာအလုံးစုံတို့သည်ပြည်စည်းသောကြောင့်ထိုနေ့၌ငြိမ်ဝတ်စွာနေတော်မူ၏အငယ်လေးမှ